ເດ້. ອີດອກກະເປົ່າຄາຖາໃສ່ໜ້າບັກຍັກຕົວະ ປູດ ນ້ຳລາຍຢູ່ຟົງໃສ່ໜ້າອ້າຍ. ຈາກນັ້ນອີດອກກະສອນລຳມວຍ ທ່າພະຍາຫົງເຫີນ ທ່ານົກກະຫຼອກນົກກະລຽນໝູ່ນັ້ນນະ. ແນວຄົນບໍ່ເປັນມວຍເນາະ ເຮັດຫຍັງກະບໍ່ຄືຈັກຢ່າງ ຍຶກຍຶກຍັກຍັກ ຊິລົ້ມແຫຼບໍ່ລົ້ມແຫຼ ເຕະກະສອບຊາຍຊື່ໆ ກະຈົນວ່າຫງາຍຫຼັງ. ໂອ້ ຫຼັງອ້າຍ ຫຼັງອ້າຍ ໂອ້ ເຈັບຂະໜາດ ເຈັບຂະໜາດ ໂອ້. ມັນກະໄປຮັບຈ້າງແບກເຂັ້ງປາຈາກເຮືອມາຂຶ້ນຝັ່ງ ຜູ້ອື່ນເຂົາແບກເຂັ້ງຄົນລະເຂັ້ງ ບັກຍັກເຫຼັ້ນແບກທີລະສອງເລີຍ. ປານນັ້ນກະຍັງບໍ່ພໍເດ້ ເອົາລົດຍູ້ນ້ຳຜູກໃສ່ເອວລາກມາພ້ອມ. ພໍໄດ້ເງິນມາ ບັກຍັກກະຊື້ອຸປະກອນເຄື່ອງໄມ້ເຄື່ອງມືມາເຮັດຮ້ານເອງເລີຍທີນີ້ ຝັງເສົາເອງ ກໍ່ອິດເອງ ເຮັດເອງໝົດສູ່ຢ່າງ ຈົນວ່າໄດ້ເປີດຮ້ານໃໝ່ເລີຍທີນີ້. ຮ້ານບັກຍັກເຮັດໃຫ້ງາມກວ່າຮ້ານເກົ່າອີກ. ເປີດມາມື້ແລກລູກຄ້າກະເຂົ້າມາກິນ ອີດອກ.